ສະບາຍດີພໍ່ແມ່ພີ່ນ້ອງ ໄດ້ເຫັນຂ່າວນ້ອງທິດາລາວ ແລ້ວກະອາຈານພູ ສີວິໄລ ແລ້ວ ໂອ້ ທາງພໍ່ສອນເອງກະບໍ່ໄດ້ນິ່ງນອນໃຈ ກະຖືວ່າເປັນຫ່ວງເປັນໃຍທັງອ້າຍທັງພີ່ຫັ້ນແຫຼ້ວ ຢູ່ຊື່ໆແລ້ວວ່າມີແຮັກເກີເນາະ ໂອ້ ເຂົ້າມາແຮັກເຟສບຸກເພິ່ນ ໄປດູດເອົາເງິນຢູ່ໃນບັນຊີເພິ່ນຈົນເບິດຈົນສ່ຽງເລີຍ. ກໍຖືວ່າເປັນຂ່າວຮ້າຍແທ້ແລ້ວແນວນີ້ ກຳລັງຊິມີຂ່າວດີ ເພິ່ນມີຂ່າວຮ້າຍມາປະສົມ ກໍຈັກແມ່ນມີຫຍັງເນາະ ກໍລະອິດລະອຽວເກີນເຫດ ເກີນທີ່ພວກເຮົາຊິຕ້ານທານກັບກະແສນີ້ບໍ່ໄຫວແລ້ວເດ້ ເປັນແນວນີ້ພີ່ນ້ອງເອີຍ. ຊຸດປ່ອຍເພງຄວາມຝັນຂ້າມໂຂງມານັ້ນ ກະຖືກມືດີຈາກແຮັກເກີທາງອິນເດຍອີກແລ້ວ ຈັ່ງວ່າມັນມາຈອງຫ້ອງ ຈອງເວນຈອງກຳບໍ່ແທ້ວະ ພວກນີ້ກໍໄດ້ ແລ້ວບໍ່ຈົບບໍ່ສິ້ນຈັກເທື່ອ. ຄືເພງຄວາມຝັນຂ້າມໂຂງກໍເອົາໄປເຄມເປັນລິຂະສິດຂອງມັນເອງ ເອົາໄປຈົນໝົດຈົນສ່ຽງ ກໍຈົນວ່າໄປຕໍ່ສູ້ເອົາຄືນມາຈົນໄດ້ມາລະ ຈັ່ງນີ້ ບັດມາເຖິງເຟສບຸກນີ້ກຳລັງຊິນັ້ນມາ ເຂົາວ່າເປັນແນວນີ້ອີກ ກໍເປັນຂ່າວຮ້າຍ ຂ່າວແບບບໍ່ຢາກໃຫ້ເກີດຫັ້ນລະພີ່ນ້ອງ. ກໍຂໍຝາກຂໍເຕືອນເດີ ພໍ່ແມ່ພີ່ນ້ອງທີ່ໃຊ້ໂໝດມືອາຊີບນີ້ນະ ໃຊ້ເຟສບຸກນີ້ ກໍຄືວ່າຫາເງິນໃນອາກາດນີ້ ໃຫ້ມີສະຕິລະວັງຕົວເພີ່ມຂຶ້ນເນາະ ເພາະວ່າແຮັກເກີນີ້ມັນຊິມາໂມງໃດເຮົາບໍ່ຮູ້ ມັນຊິມາຍາມໃດເຮົາບໍ່ຮູ້. ຄັນຄືຢູ່ລາວ ຄືພໍ່ສອນນີ້ກໍປອດໄພຢູ່ດອກ ລາຍໄດ້ບໍ່ທັນເຂົ້າມາ ແຕ່ວ່າກໍໜ້າເປັນຫ່ວງທັງອ້າຍທັງພີ່ນີ້ແຫຼະ ກໍຄືທາງອາຈານພູ ສີວິໄລນີ້ແຫຼະ ທີ່ນ້ອງນຸ່ງຝາກຄວາມເປັນຫ່ວງເປັນໃຍມາ ກໍຖືວ່າອົດບໍ່ໄດ້ພີ່ນ້ອງ ມາເຫັນຂ່າວແລ້ວກໍຖືວ່າມັນສະເທືອນໃຈອີ່ຫຼີ ມາແຮັກເຟສແຮັກຫຍັງກັນ ໂອ້ ກໍບໍ່ຄິດໄດ້ບໍ່ ຢ່າວ່າກວ່າຊິສ້າງຜົນງານໜຶ່ງໄດ້ບໍ່ແມ່ນທຳມະດາ. ໂອ້ ຄິດເຫັນແລ້ວກໍເປັນຕາອີ່ຕົນນ້ອງທິດາລາວນຳ ກໍຈົນທາງພໍ່ສອນເອງກໍຈົນວ່າບໍ່ຮູ້ນະຊິອັນນັ້ນ ແລ້ວກໍເລີຍວ່ານີ້ ເອົານ້ອງວຽງແກ້ວນີ້ມານຳມື້ນີ້ ນ້ອງວຽງແກ້ວຝາກຂໍ້ຄວາມ ຝາກຄວາມເປັນຫ່ວງເປັນໃຍ ຝາກຄວາມຄິດເຖິງໄປຫາເອື້ອຍທິດາລາວນຳ ມາເຫັນສະພາບການແບບນີ້ແລ້ວກໍຖືວ່າ ພວກເຮົາກໍຊິໝົດກຳລັງໃຈຊິສູ້ຕໍ່ໄປແລ້ວພີ່ນ້ອງ ເປັນແນວນີ້. ກໍມີແຕ່ວ່າເຕືອນໄພຫັ້ນລະພີ່ນ້ອງ ເຕືອນໄພໃຫ້ພີ່ໃຫ້ນ້ອງເຮົາ ຢ່າຫຼົງລະເລີງ ຢ່າຊະລ່າໃຈເນາະ ກັບການທີ່ບໍ່ວ່າຈະເປັນແຮັກເກີ ບໍ່ວ່າຈະເປັນອີ່ຫຍັງກໍແລ້ວແຕ່ທີ່ເຮົາໃຊ້ໂໝດມືອາຊີບນີ້ນະ ກໍຄືວ່າເຮົາຫາເງິນນຳອາກາດນີ້ນະພີ່ນ້ອງເນາະ ເຮົາກໍຕ້ອງໄດ້ມີສະຕິລະວັງຕົວໜ້ອຍໜຶ່ງ. ອັນໂຈນນີ້ກໍມາທຸກຮູບແບບອີ່ຫຼີ ໂອ້ຍ ກໍຈະແມ່ນຊາດມັນ ລົ້ນເຫຼືອເຫຼືອຂະໜາ ມາກມາຍກ່າຍກອງອີ່ຫຼີ ມາທາງອ້ອມຂ້າງແດ່ ມາທາງອອນລາຍແດ່ ໂຈນອອນລາຍກໍມີ ໂອ້ ກໍບໍ່ຮູ້ແນວຊິເວົ້ານຳແລ້ວ ເຮັດຫຍັງລົງໄປກໍມີໂຈນໝົດທຸກອັນພັນແນວ. ກໍພໍ່ສອນກໍຊິໃຫ້ນ້ອງວຽງແກ້ວເນາະ ຝາກຄວາມຄິດຮອດຄິດເຖິງໄປຫາເອື້ອຍທິດາລາວນຳເນາະ ກໍຖືວ່າໄດ້ເຫັນຂ່າວຮ້າຍແລ້ວ ກໍຖືວ່າທາງນີ້ກໍຄຶດນຳຫັ້ນແຫຼະ. ນ້ອງວຽງແກ້ວມີຫຍັງຊິຝາກຫາເອື້ອຍທິດາລາວບໍ່? ລາວ ນ້ອງວຽງແກ້ວ ຈຳປາລາວ ຂໍເປັນກຳລັງໃຈ ຂໍເປັນກຳລັງໃຈໃຫ້ເອື້ອຍທິດາລາວເດີ ສູ້ໆ ສູ້ ໆ ນ້ອງກໍອາດຈະເວົ້າບໍ່ອັນນັ້ນບໍ່ປານໃດ ເວົ້າບໍ່ທັນເກັ່ງ ປະສົບການຍັງບໍ່ທັນນັ້ນເທື່ອເນາະ. ນີ້ກໍຄືເປັນຄຳທີ່ນ້ອງໄດ້ຝາກເຖິງເອື້ອຍທິດາລາວ ຈັ່ງໃດກໍຂໍໃຫ້ເອື້ອຍສູ້ໆເດີ ໄດ້ຍິນຂ່າວວ່າເອື້ອຍທິດາລາວເຂົາຈະເລີກຮ້ອງເພງແລ້ວວ່າຊັ້ນ ກໍບໍ່ຟ້າວລົດລະຄວາມຕັ້ງໃຈ ຄວາມພະຍາຍາມເທື່ອເດີ ນ້ອງທິດາລາວເອີຍ. ຢ່າງນ້ອຍໆກໍຫຼັງບ້ານ FC ແຟນຄລັບນ້ອງທິດາລາວຍັງໜຽວແໜ້ນເນາະ ຄິດອີ່ຕົນຫັ້ນແຫຼະເນາະ ອີ່ຕົນອາຈານພູຫັ້ນແຫຼະ ເປັນຜູ້ສ້າງ ຜູ້ປັ້ນ ຜູ້ກໍ່ນ້ອງທິດາລາວຂຶ້ນມາ ໃກ້ຊິໄດ້ໝາກຜົນແລ້ວກໍເປັນແນວນີ້ ກໍຄືເງິນກ້ອນນັ້ນຫັ້ນນະ ເພິ່ນຫັ້ນຊິເອົາໄປຊື້ດິນເນາະ ຊື້ດິນຢູ່ອັນທາງເຂົ້າເຮືອນຫັ້ນລະ ກະກຽມໄວ້ໄປຊື້ດິນ ເພາະວ່າຊິໄດ້ໄປຖອກເງິນໃຫ້ເພິ່ນປະມານກາງເດືອນນີ້ ກໍປະມານ 800,000 900,000 ບາດ ສຸດທ້າຍກໍເຈີມືດີໄປແຮັກເອົາໄປກ່ອນ ຫາຍໝົດກ້ຽງເລີຍ. ກໍຄືເວົ້າງ່າຍວ່າເງິນກ້ອນນີ້ກໍເກັບຫອມລອມລິບ ເກັບຫອມລອມລິບເພື່ອທີ່ຈະຊື້ທີ່ເປັນທາງເຂົ້າມາຄັບ ເພາະວ່າທີ່ທີ່ຜູ້ບ່າວພູຢູ່ນີ້ມັນບໍ່ມີທາງເຂົ້າ ກໍເລີຍຊື້ ເປັນທາງເຂົ້າ ຂໍຊື້ເຂົາ ເພື່ອເປັນທາງເຂົ້າມາ ໄລຍະທາງຍາວປະມານຈັກເກືອບ 100 ເມດຄັບ ປະມານ 70-80 ເມດ ກໍຄືມັນໄມ່ມີທາງເຂົ້າ ເຂົາກໍເລີຍແບ່ງໃຫ້ງານໜຶ່ງ ເຂົາຊິຂາຍໃຫ້ລ້ານໜຶ່ງ ກໍເລີຍຕໍ່ເຂົາໄດ້ 800,000 ແຕ່ເຮົາຕ້ອງໂອນເອງ ທຸກຢ່າງເອງໝົດ ກໍເກັບຫອມລອມລິບມາເລື້ອຍໆ ຈະສິ້ນສຸດສັນຍາກໍວັນທີ 30 ມີນາຄົມ ກໍຄືຖ້າທຳໄມ່ໄດ້ ຫາເງິນໄມ່ໄດ້ ກໍຄືເຂົາຈະໄມ່ຂາຍໃຫ້ລະ ເຮົາຕ້ອງໃຊ້ວິທີພາລູກຍ່າງເຂົ້າ ພາລູກຍ່າງເຂົ້າກໍປະມານໄກຢູ່ເດ້ຄັບ 700-800 ເມດ ທັງໆທີ່ທາງທີ່ເຮົາສາມາດເຂົ້າມາໄດ້ນີ້ກໍບໍ່ເຖິງ 100 ເມດ ແຕ່ວ່າເຮົາຕ້ອງເດີນອ້ອມທີນີ້ ໝ່ອງຈອດລົດກໍບໍ່ມີ ກໍໜ້າຈະໄປຂໍຈອດຖຽງນາຊາວບ້ານ ຖ້າສົມມຸດວ່າເຮົາຊື້ບໍ່ໄດ້ ກໍມີຄວາມຫວັງມາກ. ລູກວຽງແກ້ວຈຳປາລາວ ຂໍເປັນກຳລັງໃຈໃຫ້ພໍ່ພູ ແລະ ແມ່ເຜິ້ງ ແລະ ເອື້ອຍທິດາລາວ ສີວິໄລ ສູ້ໆອີກຕໍ່ໄປເດີ ລູກເປັນກຳລັງໃຈໃຫ້ສະເໝີ. ທາງນ້ອງຊາຍຜູ້ນີ້ເນາະ ກໍຂໍເປັນກຳລັງແຮງໃຈໃຫ້ທີມງານບ້ານສີວິໄລເບິດທຸກຜູ້ທຸກຄົນ ໂດຍສະເພາະຄວາມຫວັງຂອງໝູ່ບ້ານທັງໝົດທັງມວນນີ້ລະ ພີ່ນ້ອງເອີຍ. ມັນເກີດເຫດການຈັ່ງຊີ້ຂຶ້ນໄດ້ຈັ່ງໃດກໍບໍ່ຮູ້ນະຊິວ່າ ກໍຂໍເປັນກຳລັງແຮງໃຈໃຫ້ທາງອາຈານພູ ສີວິໄລ ແລ້ວກໍທາງເອື້ອຍສະໃພ້ເນາະ ກໍຄືພີ່ເຜິ້ງ ແລ້ວກໍນ້ອງທິດາລາວ ແລ້ວກໍຍາຍອະລຸນ ແລ້ວກໍຕາສົມຫວັງ ທີ່ຢູ່ບ້ານສີວິໄລ ກໍຖືວ່າທັງລູກທັງຫຼານ ທັງນ້ອງທັງນຸ່ງ ທາງນີ້ກໍບໍ່ໄດ້ນິ່ງນອນໃຈ ກໍຖືວ່າຂໍເປັນກຳລັງແຮງໃຈໃຫ້ເດີເນາະ ລຸກສູ້ຕໍ່ໄປ. ເຮັດຈັ່ງໃດ ໃນເມື່ອມັນພາດໄປແລ້ວ ເຮົາກໍຕ້ອງມີສະຕິເພີ່ມຂຶ້ນ. ແລ້ວກໍສຸດທ້າຍເນາະ ກໍຂໍເຕືອນໄພອີກຄັ້ງໜຶ່ງ ກໍຄືຢ່າສະຫຼະໃຈເດີພີ່ນ້ອງເດີເນາະ ພວກເຮົາຈົ່ງມີສະຕິນຳກັນ. ສຳລັບຄລິບນີ້ ພໍ່ສອນກັບນ້ອງວຽງແກ້ວຈຳປາລາວ ກໍຊິຂໍລາໄປກ່ອນ. ພົບພໍ້ກັນໃໝ່ໃນຄລິບໜ້າ. ຂໍຂອບອົກຂອບໃຈທີ່ໃຫ້ການສະໜັບສະໜູນ ແລະ ການຕ້ອນຮັບ ບໍ່ວ່າຈະເປັນບ້ານນ້ອງທິດາລາວ ແລະກະບ້ານອາຈານພູ ສີວິໄລ ທີ່ເຂົ້າມາຢ້ຽມເຢືອນຊ່ອງຮັງໜູ ຊ່ອງນ້ອຍໆຊ່ອງນີ້ເນາະ. ຖ້າບໍ່ມີ FC ແຟນຄລັບ ກໍຖືວ່າຊ່ອງຮັງໜູກໍຄືຊິບໍ່ເຕີບໂຕມາເຖິງຂະໜາດນີ້ ແລ້ວກໍຊິບໍ່ມີໃຜຮູ້ຈັກນ້ອງວຽງແກ້ວຈຳປາລາວຜູ້ນີ້ເນາະ. ກໍຖືວ່າຂໍຂອບອົກຂອບໃຈຫຼາຍໆເນາະ. ສຳລັບຄລິບນີ້ກໍຂໍລາໄປກ່ອນ. ສະບາຍດີ.